ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܓܘ ܕܐܗܐ ܝܘܡܐ ܒܪܝܟܐ ܩܕܝܫܐ ܕܝܠܗ ܝܘܡܐ ܕܚܕܒܫܒܐ، ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ ܓܘ ܣܬܘܟܗܘܠܡ، ܘܐܝܟ ܡܘܕܟܪܗ ܡܩܠܣܐ ܩܫܝܫܐ ܢܝܠܘܣ، ܐܕܝܘܡ ܫܟܘܪܐ ܝܘܚ ܠܐܠܗܐ ܟܠܢ، ܡܪܘܡܐ ܝܘܚ ܐܝܕܢ ܠܫܡܝܐ ܘܒܪܘܟܐ ܝܘܚ ܠܫܡܘܟ ܝܐ ܡܪܢ، ܩܕ ܝܗܒܠܘܟ ܩܐ ܕܝܢ ܘܝܗܒܠܘܟ ܓܘ ܕܐܗܐ ܐܬܪܐ ܘܓܘ ܕܐܢܝ ܐܬܪ̈ܘܬܐ، ܩܐ ܫܘܠܛܢܐ ܕܐܢܝ ܐܬܪ̈ܘܬܐ، ܩܕ ܢܝܚܐ ܢܝܚܐ ܥܘܡܪ̈ܢܢ ܫܪܝ ܦܬܚܐ، ܘܡܢܬܐ ܡܢ ܐܠܗܐ ܩܕ ܡܢ ܚܕܒܫܒܐ ܐܕܝܘܡ ܒܝܕܥܝܐ ܝܬܘܢ ܩܕ ܫܘܪܐ ܠܗܘܢ ܓܘ ܐܬܪܐ ܕܣܘܝܕܢ 300 ܓܢܬ̈ܐ ܓܘ ܥܕܬܐ ܒܬ ܗܘܝ ܝܬܝܒ̈ܐ ܘܩܘܪܒܐ 3000 ܙܘܕܐ ܒܨܘܪܐ ܩܡ ܬܪܥܐ. ܫܟܘܪܐ ܝܘܚ ܠܐܠܗܐ ܘܨܠܘܝܐ ܝܘܚ ܒܘܬ ܕܐܢܝ ܐܬܪ̈ܘܬܐ ܕܝܢܐ ܗܠܐ ܓܘ ܕܐܗܐ ܐܗܘܠ ܩܕ ܡܪܝܐ ܐܘܦ ܬܡܐ ܦܬܚ ܬܪܥܐ ܒܪ̈ܚܡܐ. ܐܕܝܘܡ، ܡܢܕܝ ܩܕܡܝܐ ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܡܘܕܟܪܐ ܠܢ ܐܕܝܘܡ ܓܘ ܪܙܐ، ܘܩܐ ܕܐܢܝ ܕܝܢܐ ܡܪ̈ܥܐ ܩܕ ܡܪܝܐ ܡܩܝܡ ܠܗܘܢ ܡܢ ܫܘܝܬܐ ܕܡܪܥܐ. ܝܘܡܐ ܕܥܒܪ 3 ܒܝܪܚܐ ܗܡܫܐ ܕܝܠܗ 3 ܒܬܡܘܙ ܟܐ ܗܘܐ ܕܘܟܪܢܐ ܕܡܪܝ ܬܐܘܡܐ، ܐܝܢܐ ܣܒܒ ܝܘܡܐ ܕܫܒܬܐ ܝܗܘܐ ܒܥܐ ܠܢ ܩܕ ܐܕܝܘܡ، ܝܘܡܐ ܕܕܘܟܪܢܐ ܕܡܪܝ ܬܐܘܡܐ ܥܒܕܚ ܠܗ. ܘܟܠܢ ܒܝܕܥܝܐ ܝܘܚ ܩܕ ܕܘܟܪܢܐ ܕܡܪܝ ܬܐܘܡܐ، ܝܡܢܝ ܡܪܝ ܬܐܘܡܐ ܝܠܗ ܐܗܐ ܡܪܥܝܬܐ ܒܫܡܗ ܩܕܝܫܐ ܦܝܫܬܐ ܝܠܗ ܒܢܝܬܐ. ܐܕܝܘܡ ܩܘܕܡܐ ܒܚܝܠܐ ܕܐܠܗܐ ܐܝܡܢ ܫܘܪܐ ܠܢ ܒܒܢܝܢܐ، ܥܘܡܪܐ ܕܝܢ ܒܬ ܗܘܐ ܒܫܡܐ ܕܡܪܝ ܬܐܘܡܐ. ܒܬ ܗܡܙܡܢ ܩܐ ܕܝܘܟܘܢ ܒܘܫ ܙܘܕܐ ܐܕܝܘܡ ܒܣ ܕܬܐܘܡܐ ܫܠܝܚܐ ܘܒܬ ܐܣܪܢ ܚܝܘܬܐ ܕܬܐܘܡܐ ܘشكوك ܝܢ doubts ܝܢ ܬܚܡܢܝܬ̈ܐ ܕܬܐܘܡܐ ܒܚܝ̈ܐ ܕܝܢ ܐܚܢܢ ܝܘܚ ܒܚܝܐ ܓܘܗ ܐܕܝܘܡ ܝܘܡܐ. ܡܢܕܝ ܩܕܡܝܐ، ܬܐܘܡܐ ܡܢܝ ܝܠܗ؟ ܬܐܘܡܐ ܫܠܝܚܐ، ܗܠܒܬ ܐܚܢܢ ܓܘ ܠܫܢܐ ܕܝܢ ܪܒܐ ܡܢ ܐܬܘܪ̈ܝܐ ܐܡܪܝ ܠܗ ܬܘܡܐ، ܠܐ ܝܠܗ ܬܘܡܐ، ܝܠܗ ܬܐܘܡܐ. ܘܗܡܫܐ ܘܘ ܝܠܗ ܪܘܚܐ، ܘܐܝܡܢ ܟܬܒܚ ܠܗ ܒܠܫܢܐ ܕܝܢ ܐܝܬܢ ܐܠܦ ܓܘܗ، ܝܥܢܝ ܟܬܒܚ ܬܘ ܐܠܦ ܘܘ ܪܘܚܐ ܡܝܡ ܙܩܦܐ ܠܐܠܦ، ܬܐܘܡܐ. ܬܐܘܡܐ ܐܘܦ ܥܪܒܝ ܫܩܝܠܘܗ ܝܢܐ ܡܢܢ ܡܢ ܠܫܢܐ ܐܪܡܝܐ توأم، ܝܥܢܝ twin. ܩܕ ܬܫܥܝܬܐ ܗܕܟܐ ܒܐܡܪܐ ܝܠܗ ܐܝܟ ܕܐܡܪܚ ܡܣܦܝܢܘܬܐ ܥܕܬܢܝܬܐ، ܩܕ ܬܐܘܡܐ ܐܝܡܢ ܒܪܝܐ ܝܠܗ ܐܝܬ ܗܘܐ ܠܗ ܐܚܘܢܐ ܡܢܗ ܕܝܗܘܐ ܓܡܐ. ܝܥܢܝ ܐܝܬ ܗܘܐ ܠܗ ܚܕ ܐܚܘܢܐ ܡܢܗ ܐܝܬ ܗܘܐ ܠܗ ܓܡܐ، ܝܥܢܝ ܓܡܐ. ܘܐܝܟ ܬܫܥܝܬܐ ܕܥܕܬܐ ܒܐܡܪܐ ܝܠܗ، ܡܣܦܝܢܘܬܐ، تقليد ܒܐܡܪܐ ܝܠܗ، ܩܕ ܡܢܝ ܝܗܘܐ ܐܗܐ ܐܚܘܢܗ، ܚܕܟܡܐ ܒܐܡܪܐ ܝܢܐ ܩܕ ܝܗܘܐ ܡܪܝ ܐܕܝ ܫܠܝܚܐ، ܗܘ ܕܝܗܘܐ ܫܬܐܣܢܐ ܕܥܕܬܐ ܕܡܕܢܚܐ. ܚܕܟܡܐ ܟܐ ܐܡܪܝ ܗܘ ܝܗܘܐ ܐܚܘܢܐ ܓܡܐ ܡܢܗ ܐܝܡܢ ܒܪܐ ܠܗܘܢ. ܡܪܝ ܬܐܘܡܐ ܪܒܐ ܒܣܗ ܠܐ ܝܕܥܚ ܓܘ ܟܬܒܐ ܩܕܝܫܐ، ܚܕ ܡܢܕܝ ܒܝܕܥܝܐ ܝܘܚ، ܡܢ ܒܬܪ ܕܩܒܘܠܐ ܝܠܗ ܪܘܚܐ ܕܩܘܕܫܐ، ܗܘ ܒܗܘܝܐ ܝܠܗ ܗܘ ܩܕܡܝܐ ܕܡܫܚܘܕܐ ܝܠܗ ܓܘ ܐܬܪ̈ܘܬܐ ܕܒܝܬ ܢܗܪܝܢ. ܗܘ ܝܠܗ ܕܒܐܬܝܐ ܝܠܗ ܡܢ ܐܘܪܫܠܡ، ܡܢ ܐܢܛܝܟܝܐ ܗܡܘܢܢ، ܡܢ ܐܢܛܝܟܝܐ ܩܐ ܣܘܪܝܐ ܘܩܐ ܬܘܪܟܝܐ ܘܒܐܬܝܐ ܝܠܗ ܠܐܬܪܐ ܕܝܢ، ܒܝܬ ܢܗܪܝܢ العراق، ܘܡܢ ܬܡܐ ܒܪܚܫܐ ܝܠܗ ܩܐ ܐܘܪܡܝ، ܘܡܢ ܐܘܪܡܝ ܒܥܒܪܐ ܝܠܗ ܩܐ ܗܢܕܣܬܢ. ܐܝܟ ܡܫܝܚܐ ܐܝܡܢ ܙܒܘܢܗ ܝܠܗ ܩܕ ܐܙܠ ܩܐ ܗܢܕܣܬܢ. ܘܐܢ ܚܕܟܡܐ ܡܢܘܟܘܢ ܕܝܢܐ ܗܘܝܐ ܡܢ ܐܝܪܢ، ܐܢܝ ܕܝܢܐ ܓܘ ܐܝܪܢ ܒܪܝܐ، ܒܬ ܚܙܝܬܘܢ ܚܕ ܥܘܡܪܐ ܟܐ ܩܪܝ ܠܗ ܡܪܝ ܢܘܚܐ. ܡܪܝ ܢܘܚܐ ܗܘ ܢܦܝܠܐ ܝܠܗ ܥܠ ܝܡܐ ܕܐܘܪܡܝ. ܚܕܟܡܐ ܟܐ ܐܡܪܝ ܐܝܟ ܬܫܥܝܬܐ، ܟܐ ܐܡܪܝ ܩܕ ܡܪܝ ܬܐܘܡܐ ܐܝܡܢ ܒܐܬܝܐ ܝܠܗ ܬܡܐ، ܡܢܝܘܚܐ ܝܠܗ ܚܕܟܐ ܬܡܐ ܚܕܟܡܐ ܝܘܡܢ̈ܐ، ܘܡܢ ܬܡܐ ܒܪܚܫܐ ܝܠܗ ܒܓܡܝ ܩܐ ܗܢܕܣܬܢ. ܩܐ ܒܘܬ ܕܐܗܐ ܟܐ ܦܐܫ ܩܪܝܐ ܗܘ ܥܘܡܪܐ ܝܢ ܗܝ ܕܘܟܐ ܢܘܚܐ. ܘܡܪܝ ܬܐܘܡܐ ܒܝܕܥܝܐ ܝܘܚ ܩܕ ܝܠܗ ܡܢ 12 ܫܠܝܚ̈ܐ، ܡܢ 12 رسل، ܝܢ apostles. ܘܐܝܡܢ ܕܚܫܒܘܢܗ ܝܠܗ ܡܬܝ ܡܬܘܒܐ ܝܠܗ ܫܡܢ̈ܐ ܕܝܗܝ ܩܐ ܕܝܢ، ܒܚܙܝܐ ܝܘܚ ܬܐܘܡܐ ܫܠܝܚܐ ܒܐܬܝܐ ܝܠܗ ܓܘ مرتبة ܕܫܒܥܐ. ܬܐܘܡܐ ܫܠܝܚܐ ܒܐܬܝܐ ܝܠܗ ܫܡܐ ܕܝܗ ܓܘ مرتبة ܕܫܒܥܐ ܡܢ ܫܠܝܚ̈ܐ ܝܢ ܡܢ رسل ܕܡܪܢ. ܡܘܕܝ ܒܝܕܥܝܐ ܝܘܚ ܒܣ ܕܬܐܘܡܐ ܓܘ ܟܬܒܐ ܩܕܝܫܐ؟ ܒܘܫ ܙܘܕܐ ܒܝܕܥܝܐ ܝܘܚ ܓܘ ܐܘܢܓܠܝܘܢ ܕܝܘܚܢܢ. ܝܘܚܢܢ ܒܘܫ ܙܘܕܐ ܒܟܬܒܐ ܝܠܗ ܩܐ ܕܝܗ ܚܕܟܡܐ ܡܢܕܝܢ̈ܐ ܦܪܡܘܝܐ ܝܘܚ ܐܚܢܢ ܒܣ ܕܡܪܝ ܬܐܘܡܐ. ܩܐ ܛܘܦܣܐ، ܐܢܝ ܡܢܘܟܘܢ ܕܝܢܐ ܒܠܕ ܒܟܬܒܐ ܩܕܝܫܐ ܩܪܝܐ ܝܢܐ إنجيل يوحنا ܘܩܦܠܐܘܢ ܕ11. ܐܘܢܓܠܝܘܢ ܝܘܚܢܢ ܩܦܠܐܘܢ ܕ11. ܐܢ ܒܩܪܢ ܡܢܘܟܘܢ ܡܘܕܝ ܝܠܗ ܗܘܝܐ ܬܡܐ، ܐܟܐ امتحان ܥܒܕܢܘܟܘܢ، ܒܚܫܒܐ ܪܒܐ ܡܢܘܟܘܢ ܠܐ ܝܕܥܝܬܘܢ. ܐܝܢܐ ܓܘ ܩܦܠܐܘܢ ܕ11 ܡܘܕܝ ܝܠܗ ܒܗܘܝܐ؟ ܩܕ ܬܡܐ ܡܪܢ ܡܩܘܡܐ ܝܠܗ ܩܐ ܠܥܙܪ ܡܢ ܓܘ ܕܡܝ̈ܬܐ. ܡܪܢ ܡܩܘܡܐ ܝܠܗ ܩܐ ܠܥܙܪ ܡܢ ܓܘ ܕܡܝ̈ܬܐ. So ܒܚܙܝܐ ܝܘܚ ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ ܩܕ ܡܫܝܚܐ ܡܢ ܩܕܡ ܐܙܠ ܒܝܬ ܥܢܝܐ، ܐܝܟܐ ܕܝܠܗ ܠܥܙܪ ܡܝܬܐ، ܡܪܢ ܝܠܗ ܓܘ ܚܕ ܕܘܟܐ، ܓܘ ܚܕ ܡܬܐ ܐܚܪܬܐ، ܚܕܟܐ ܪܚܩܐ ܝܠܗ ܡܢ ܕܗܝ ܕܘܟܐ. ܒܐܬܝܐ ܝܠܗ ܚܒܪܐ ܩܐ ܕܝܗ ܩܕ ܠܥܙܪ، ܐܡܪܐ ܝܠܗ ܩܕ ܠܥܙܪ ܡܪܝܥܐ ܝܠܗ. ܘܐܡܪܐ ܝܠܗ ܩܐ ܬܠܡܝ̈ܕܗ ܒܬ ܐܙܠܚ ܠܠܥܙܪ، ܘܚܪܬܐ ܡܕܘܥܐ ܝܠܗ ܩܐ ܕܝܗ ܩܕ ܡܝܟܐ ܝܠܗ، ܝܥܢܝ ܡܝܬܐ ܝܠܗ. So ܠܐܟܐ ܬܐܘܡܐ ܫܠܝܚܐ ܐܝܟ ܚܕ ܐܢܫܐ ܕܝܗܘܐ ܒܘܫ ܙܘܕܐ ܡܪܐ جرأة، ܠܐ ܝܗܘܐ ܒܙܕܥܝܐ. ܓܘ ܝܘܚܢܢ ܒܬ ܚܙܚ ܩܦܠܐܘܢ ܕ11 ܘܓܪܓܐ ܕ16، ܬܐܘܡܐ ܫܠܝܚܐ ܐܡܪܐ ܝܠܗ: ܩܝܡܚ ܐܙܠܚ ܐܘܦ ܐܚܢܢ ܡܢ ܡܪܢ، ܣܒܒ ܝܗܘܕܝ̈ܐ ܒܥܝ ܗܘܘ ܩܕ ܩܛܠܝ ܗܘܘ ܠܗ ܩܐ ܡܫܝܚܐ. ܬܐܘܡܐ ܫܠܝܚܐ ܐܡܪܐ ܝܠܗ: ܒܬ ܩܝܡܚ ܒܬ ܐܙܠܚ ܡܢ ܡܪܢ ܘܫܒܘܩ ܡܝܬܚ ܡܢܗ. ܗܕܟܐ ܐܝܬ ܗܘܐ ܠܗ ܗܝ ܓܘܪܐܬܘܬܐ ܩܕ ܠܐ ܝܗܘܐ ܒܙܕܥܝܐ، ܩܕ ܐܘܦ ܐܢ ܐܙܠ ܡܐܬ ܥܡ ܕܡܫܝܚܐ ܠܐ ܝܠܗ ܬܚܡܘܢܐ. ܒܬ ܐܙܠܚ ܘܡܝܬܚ ܥܡܗ. ܗܘ ܡܢܕܝ ܩܕܡܝܐ ܕܒܝܕܥܝܐ ܝܘܚ ܐܝܟ ܕܐܡܝܪܝ ܓܘ ܩܦܠܐܘܢ ܕ11 ܘܓܪܓܐ ܕ16. ܚܪܬܐ ܡܢܕܪܫ ܓܘ ܩܦܠܐܘܢ ܕ14 ܡܢ ܝܘܚܢܢ ܘܓܪܓܐ ܕ5، ܡܪܢ ܐܝܡܢ ܒܬܝܒܐ ܝܠܗ ܗܘ ܚܕ ܪܡܫܐ، ممكن ܐܚܪܝܐ ܝܠܗ ܩܕ ܗܡܙܘܡܐ ܝܠܗ ܡܢ ܬܠܡܝ̈ܕܐ، وداعية ܝܠܗ، ܩܕ ܒܬ ܫܒܩ ܠܗܘܢ، ܒܬ ܐܙܠ ܠܙܩܝܦܐ ܘܒܬ ܡܐܬ ܘܒܬ ܩܐܡ ܘܐܚܪܢܐ ܠܐ ܚܙܝ ܠܗ. ܡܪܢ ܫܪܘܝܐ ܝܠܗ ܗܡܙܘܡܐ ܩܐ ܬܠܡܝ̈ܕܗ، ܐܡܪܐ ܝܠܗ: ܒܐܙܠܐ ܝܘܢ ܘܠܐ ܝܬܘܢ ܗܝܟ ܚܕ ܡܢܘܟܘܢ ܒܩܘܪܐ ܠܐܝܟܐ ܒܐܙܠܐ ܝܘܬ، ܐܝܟܐ ܒܪܚܫܐ ܝܘܬ. ܘܐܘܪܚܐ ܒܝܕܥܝܐ ܝܬܘܢ. ܡܪܢ ܒܐܡܪܐ ܝܠܗ. ܠܐܟܐ ܗܝܟ ܚܕ ܡܢ ܬܠܡܝ̈ܕܐ ܫܒܘܩ ܡܢ ܬܐܘܡܐ. ܐܚܟܝ ܬܐܘܡܐ ܒܩܘܪܐ ܝܠܗ ܡܢ ܡܪܢ، ܡܪܢ، ܡܘܕܝ ܝܠܗ ܐܘܪܚܐ ܩܕ ܐܚܢܢ ܡܨܚ ܐܬܚ ܠܟܣܠܘܟ؟ ܡܘܕܝ ܝܠܗ ܐܘܪܚܐ؟ ܒܚܙܝܐ ܝܘܚ ܐܢ ܚܒܪ̈ܐ ܒܘܫ ܒܣܝܡ̈ܐ ܘܛܝܡܢ̈ܐ ܕܒܫܡܥܐ ܝܘܚ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 14 ܓܪܓܐ ܕ5، ܩܕ ܡܫܝܚܐ ܒܐܡܪܐ ܝܠܗ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܐܢܫܐ ܠܐ ܡܨܐ ܐܬܐ ܠܟܣ ܒܒܝ ܐܠܐ ܐܢ ܒܝܝ. أنا هو الطريق والحق والحياة. ܐܢܫܐ ܠܐ ܡܨܐ ܐܬܐ ܠܟܣ ܒܒܝ ܐܠܐ ܐܢ ܒܝܝ. ܘܐܚܢܢ ܒܕܘܙܘܬܐ ܛܥܢܢܐ ܕܡܢܬܐ ܝܘܚ ܡܢ ܬܐܘܡܐ ܫܠܝܚܐ ܩܕ ܗܘ ܗܘܐ ܠܗ ܗܘ source، ܗܘܐ ܠܗ ܗܘ ܡܒܘܥܐ ܩܐ ܕܝܢ ܩܕ ܐܚܢܢ ܡܢ ܦܘܡܐ ܩܕܝܫܐ ܕܡܪܢ ܩܕ ܝܕܥܚ ܐܢ ܒܥܝܚ ܡܛܚ ܠܟܣ ܒܒܐ ܝܠܗ through ܘܐܚܟܝ ܒܡܪܢ ܝܫܘܥ ܡܫܝܚܐ. ܚܪܬܐ ܗܘ ܡܢܕܝ ܒܘܫ ܚܕܟܐ ܬܐܘܡܐ، ܐܝܟ ܕܐܡܪܚ، ܗܘܝܐ ܝܠܗ ܐܝܟ ܐܢ ܚܕ ܠܟܐ ܐܠܗ، ܝܠܗ ܐܝܡܢ ܕܡܫܝܚܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܡܝܬܐ ܝܠܗ ܘܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܘܐܝܟ ܕܫܡܥ ܠܘܟܘܢ ܐܕܝܘܡ ܐܘܢܓܠܝܘܢ، ܚܕܒܫܒܐ ܥܨܪܬܐ ܐܝܡܢ ܡܫܝܚܐ ܒܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܚܕܒܫܒܐ ܒܠܝܠܐ ܝܢ ܥܨܪܬܐ، ܒܐܬܝܐ ܝܠܗ ܒܬܦܩܐ ܝܠܗ ܒܬܠܡܝ̈ܕܗ. ܚܕܒܫܒܐ ܩܕܡܝܐ ܕܝܠܗ ܩܝܡܐ ܡܢ ܓܘ ܕܡܝ̈ܬܐ. ܓܘ ܕܐܗܐ ܝܘܡܐ ܬܐܘܡܐ ܫܠܝܚܐ ܠܐ ܝܠܗ ܬܡܐ. ܐܝܟܐ ܝܠܗ ܠܐ ܝܘܚ ܒܝܕܥܝܐ. ܝܘܚܢܢ ܠܐ ܝܠܗ ܒܟܬܒܐ ܩܐ ܕܝܢ ܐܝܟܐ ܝܠܗ. So ܐܝܡܢ ܡܫܝܚܐ ܒܐܬܝܐ ܝܠܗ ܒܬܦܩܐ ܝܠܗ ܒܝܗ، ܫܠܡܐ ܥܡܘܟܘܢ، ܐܝܕܗ ܡܚܙܘܝܗ ܝܠܗ، ܕܐܟܝ ܕܒܒܝ ܩܡ ܫܕܪ ܠܝ ܐܘܦ ܐܢܐ ܫܕܘܪܢ ܩܐ ܕܝܘܟܘܢ ܫܪܟܐ. ܡܪܢ ܒܫܒܩܐ ܝܠܗ ܐܝܡܢ ܚܕ ܝܘܡܐ ܡܢ ܒܬܪ ܗܕܟ، ܬܐܘܡܐ ܫܠܝܚܐ ܒܬܦܩܐ ܝܠܗ ܒܕܐܢܝ 10 ܐܚܪ̈ܢܐ. ܒܕܐܢܝ 10 ܐܚܪ̈ܢܐ. ܒܐܡܪܐ ܝܢܐ ܩܐ ܕܝܗ ܩܕ ܚܙܐ ܠܢ ܡܪܢ، ܐܬܐ ܠܗ ܬܦܩ ܠܗ ܒܝܢ، ܐܚܢܢ ܝܬܝܒܐ ܝܘܚ ܗܘܐ ܓܘ ܒܝܬܐ، ܡܢ ܢܓܣܬܢ ܙܪܩ ܠܗ ܓܘܢ، ܚܙܐ ܠܢ ܬܦܩ ܠܢ ܒܝܗ. ܬܐܘܡܐ ܠܐܟܐ ܡܘ ܗܘܐ ܠܗ؟ ܥܒܪܗ ܓܘ doubts، ܥܒܪܗ ܓܘ ܫܘܟ، ܓܘ شكوك، ܓܘ ܦܘܫܟܐ، ܫܟܘܬܐ. ܡܘܕܝ ܐܡܝܪܗ؟ ܐܡܝܪܗ ܐܢܐ ܐܢ ܠܐ ܚܙܢ ܓܘ ܫܘܦܐ ܕܐܝܕܬܗ ܒܙܡܪ̈ܐ، ܚܙܢ ܠܗܘܢ ܬܡܐ ܫܘܦܐ ܕܒܙܡܪ̈ܐ، ܘܐܝܕܝ ܡܚܢ ܒܕܦܢܗ، ܐܢܐ ܠܐ ܗܡܢܢ. لا أؤمن. ܠܐ ܗܡܢܢ. ܡܫܝܚܐ ܐܠܗܢ ܫܘܒܚܐ ܠܫܡܗ، ܗܘ ܟܠ ܕܘܟܐ ܝܠܗ، ܐܘܦ ܐܢ ܠܐ ܝܠܗ ܗܘ ܝܘܡܐ ܬܡܐ، ܐܝܢܐ ܒܫܡܥܐ ܝܠܗ ܬܐܘܡܐ ܡܘܕܝ ܝܠܗ ܒܐܡܪܐ. ܒܐܡܪܐ ܝܠܗ ܝܘܚܢܢ ܩܐ ܕܝܢ، ܩܦܠܐܘܢ 20 ܒܐܡܪܐ ܝܠܗ، ܘܬܡܢܝܐ ܝܘܡܢ̈ܐ ܡܢ ܒܬܪ ܗܕܟ، ܡܫܝܚܐ ܡܢܕܪܫ ܬܦܩ ܠܗ ܒܬܠܡܝ̈ܕܗ ܬܪ̈ܥܢܐ ܕܒܝܪ̈ܐ، ܙܪܩ ܠܗ ܓܘܝܗܝ، ܐܡܝܪܗ ܫܠܡܐ ܥܡܘܟܘܢ، ܫܠܡܐ ܥܡܘܟܘܢ. ܚܕ ܪܝܫܐ ܓܫܘܩܐ ܝܠܗ ܒܬܐܘܡܐ. ܚܕܟܐ ܥܒܘܕܘܢ ܡܢܝ انتباه ܠܐܟܐ. ܚܫܘܒܘܢ ܕܘܢܐ ܝܬܝܒܐ 11 ܓܢܬ̈ܐ، ܐܝܡܢ ܐܡܝܪܗ ܫܠܡܐ ܥܡܘܟܘܢ، ܓܘܫܩ ܠܗ ܒܬܐܘܡܐ. ܐܡܝܪܗ ܬܐܘܡܐ، ܡܝ ܐܝܕܘܟ ܘܡܚܝ ܓܘ ܐܝܕܝ، ܘܦܫܛ ܠܗ ܒܕܦܢܝ، ܘܠܐ ܗܘܝܬ ܠܐ ܡܗܘܡܢܐ، ܐܠܐ ܡܗܘܡܢܐ. ܬܝܡܘܢ ܐܢܐ ܘܐܚܬܘܢ ܘܨܦܚ ܠܗ ܗܘ ܫܟܠܐ ܕܬܐܘܡܐ ܫܠܝܚܐ ܓܘ ܕܐܗܐ ܥܕܢܐ. Imagine، ܨܠܡܢܘܢ، ܬܚܡܢܘܢ، ܡܘܕܝ ܝܠܗ موقف ܕܬܐܘܡܐ. ܐܢܐ ܗܡܘܢܐ ܝܘܢ ܩܕ ܬܐܘܡܐ ܐܚܪܢܐ ܕܡܐ ܠܝܬ ܓܘ ܦܬܗ ܦܝܫܐ. ܠܐ ܚܙܚ ܕܡܐ. ܒܠܟܐ ܛܬܗ ܒܨܠܝܐ ܝܠܗ ܕܠܐ ܬܝܡܐ. ܣܒܒ ܗܘ ܕܝܠܗ ܗܡܙܘܡܐ ܡܢ ܬܐܘܡܐ، ܘܗܘ ܕܝܠܗ ܠܐܟܐ ܡܢܚܘܣܐ ܩܐ ܬܐܘܡܐ، ܠܐ ܝܠܗ ܝܫܘܥ، ܐܠܐ ܝܠܗ ܐܠܗܐ المتجسد، ܗܘ ܐܠܗܐ ܕܡܬܓܫܡܢܘܬܐ ܫܩܝܠܐ ܝܠܗ، ܗܘ ܐܠܗܐ ܕincarnate ܗܘܝܐ ܝܠܗ، تجسد ܥܒܝܕܐ ܝܠܗ. ܘܓܫܘܩܐ ܝܠܗ ܒܬܐܘܡܐ، ܠܐ ܩܕ ܐܡܪ ܩܐ ܬܐܘܡܐ ܒܣܡܐ ܓܢܘܟ، ܒܪܘܟܘܟ ܝܘܢ ܘܫܪܟܐ، ܠܐ. ܐܠܐ ܩܕ ܐܡܪ ܩܐ ܕܝܗ ܬܐܘܡܐ، ܡܝ ܐܝܕܘܟ ܓܘ ܐܝܕܝ، ܡܚܝ ܓܘ ܐܝܕܝ، ܘܡܚܝ ܠܗ ܒܕܦܢܝ، ܘܠܐ ܗܘܝܬ ܠܐ ܡܗܘܡܢܐ، ܐܠܐ ܡܗܘܡܢܐ. ܐܢܐ ܗܡܘܢܐ ܝܘܢ ܡܢ ܒܬܪ ܕܐܗܐ ܡܢܚܣܬܐ، ܬܐܘܡܐ ܫܠܝܚܐ ܓܘ ܦܬܐ ܕܡܪܢ ܠܐ ܝܠܗ ܓܫܘܩܐ. ܘܐܚܢܢ ܚܛܝܬܢ، ܐܝܟ ܕܐܡܝܪܝ ܓܘ حلقة ܕܥܒܝܕܐ ܠܝ ܥܠ ܡܙܡܘܪܐ، ܚܛܝܬܢ ܚܕܟܡܐ ܓܗ̈ܐ، ܓܢܗܢ، ܐܝܡܢ ܕܡܬܚ ܠܘܡܐ ܠܐܠܗܐ، ܚܛܝܬܢ ܐܝ ܡܟܡܠܐ ܩܡ ܦܬܐ ܕܝܢ، ܠܐ ܡܨܚ ܓܫܩܚ ܒܐܠܗܐ. ܩܐ ܒܘܬ ܕܐܗܐ ܬܐܘܡܐ ܗܡܘܢܐ ܝܘܢ ܪܫܗ ܡܘܟܦ ܠܗ، ܐܚܟܝ ܐܡܝܪܗ ܡܪܝ ܘܐܠܗܝ. ܐܢܬ ܝܘܬ ܡܪܝ ܘܐܠܗܝ، ربي وإلهي. ܐܢܬ ܝܘܬ ܡܪܝ ܘܐܠܗܝ. ܘܠܐܟܐ ܬܐܘܡܐ ܩܐ ܕܝܢ ܗܘܐ ܒܣܝܡܐ، ܒܬ ܐܡܪܚ. ܣܒܒ ܬܐܘܡܐ ܫܒܩ ܠܗ ܩܕ ܡܪܢ ܝܫܘܥ ܡܫܝܚܐ ܩܕ ܒܪܟ ܩܐ ܕܝܢ ܐܚܢܢ ܘمؤمنين ܡܫܝܚܝ̈ܐ، ܘܝܗܒܠ ܠܢ ܚܕ blessing، ܝܗܒܠ ܠܢ ܚܕ ܛܘܒܐ. ܣܒܒ ܡܫܝܚܐ ܡܘ ܐܡܝܪܗ؟ ܐܡܝܪܗ ܗܕܝܐ ܩܡ ܚܙܝܬ ܠܝ ܗܘܡܢܘܟ، ܐܝܢܐ ܐܡܝܪܗ ܛܘܒܐ ܠܕܐܢܝ ܕܠܐ ܝܢܐ ܚܙܝܐ، ܐܚܬܘܢ ܕܝܬܘܢ ܝܬܝܒܐ ܠܐܟܐ، ܛܘܒܐ ܠܕܐܢܝ ܕܠܐ ܝܢܐ ܚܙܝܐ ܘܗܘܡܢܗܘܢ ܒܝܗ. ܛܘܒܐ ܝܗܒܠ ܠܗ ܩܐ ܕܝܝ ܚܛܝܐ ܘܩܐ ܕܝܘܟܘܢ ܡܪܢ ܝܫܘܥ ܡܫܝܚܐ. ܐܚܬܘܢ ܕܠܐ ܝܬܘܢ ܚܙܝܐ ܩܐ ܡܪܢ ܘܗܘܡܢܘܟܘܢ ܒܫܡܗ ܩܕܝܫܐ. So ܡܢ ܕܐܗܐ ܓܪܓܐ، ܩܕ ܡܫܝܚܐ ܗܘܐ ܠܗ ܓܘ doubt، ܡܚܠܝܬܐ، ܬܐܘܡܐ ܗܘܐ ܠܗ ܓܘ شكوك، ܦܝܫܠܗ ܩܪܝܐ ܬܐܘܡܐ الشكاك، doubtful، ܗܘ ܕܐܝܬ ܠܗ ܫܟܘܬܐ. ܘموضوع ܕܝܝ ܒܬ ܐܬܢ ܐܠܗ ܗܕܝܐ ܐܘܐ. ܡܘܕܝ ܒܬ ܝܠܦܚ ܡܢ شكوك؟ ܡܘܕܝ ܒܬ ܝܠܦܚ ܡܢ ܫܟܘܬܐ، ܦܘܫܟܐ، doubts؟ ܡܘܕܝ درس ܒܝܗܒܐ ܝܠܗ ܩܐ ܕܝܢ، ܕܡܪܢ ܐܡܝܪܗ ܩܐ ܬܐܘܡܐ ܠܐ ܗܘܝܬ ܠܐ ܡܗܘܡܢܐ، لا تكن غير مؤمن، ܠܐ ܗܘܝܬ ܠܐ ܡܗܘܡܢܐ، ܐܠܐ ܡܗܘܡܢܐ. ܡܘܕܝ ܥܒܕܐ شكوك؟ ܐܝܡܢ ܕܐܢܐ ܗܘܐ ܠܝ شكوك، ܗܘܐ ܠܝ ܦܘܫܟܐ، ܗܘܐ ܠܝ doubts. ܚܕ، ܫܟܘܬܐ ܡܘ ܥܒܕܐ؟ شك. ܡܘ ܥܒܕ؟ ܚܕܟܡܐ ܓܗ̈ܐ ܫܒܩ ܠܢ ܕܠܐ ܗܡܢܚ ܒܐܠܗܐ. شك ܝܫܒܩ ܠܢ ܩܕ ܒܩܪܚ ܐܝܬ ܐܠܗܐ ܝܢ ܠܝܬ ܐܠܗܐ. ܐܗܐ ܝܠܗ doubt، ܦܘܫܟܐ. ܘܐܗܐ ܡܐܝܟܐ ܝܠܦܚ ܠܗ؟ ܡܢ ܕܐܗܐ technology ܕܐܕܝܘܡ، ܡܢ ܕܐܗܐ ܝܘܠܦܢܐ ܕܐܕܝܘܡ، ܡܢ ملحدين، ܡܢ ܐܢܫ̈ܐ غير مؤمنين، ܡܢ ܐܢܫ̈ܐ ܕܠܐ ܗܡܢܝ ܒܐܠܗܐ. شك ܟܐ ܫܒܩ ܠܢ ܕܒܩܪܚ ܐܝܬܢ ܐܠܗܐ ܝܢ ܠܝܬܢ ܐܠܗܐ. ܘܐܗܐ مصدر ܕܝܗ، ܐܗܐ ܬܚܡܢܬܐ ܕܐܗܐ ܐܠܗܐ ܐܝܬܢ ܝܢ ܠܝܬܢ، مصدر ܕܝܗ ܝܠܗ ܣܛܢܐ. ܡܐܝܟܐ ܐܬܝܐ؟ ܡܢ ܣܛܢܐ ܐܬܝܐ. ܒܬ ܫܒܩ ܠܘܟ ܕܬܚܡܢܬ، ܚܕ دقيقة، ܡܘܕܝ ܐܠܗܐ؟ ܬܐ ܡܙܒܛ ܠܝܬܢ ܐܠܗܐ. ܚܙܝ ܐܕܝܘܡ ܕܘܢܝܐ ܕܘܠܗ ܒܣܝܩܐ، ܐܢܐ galaxies ܘܐܢܐ ܟܘܟܒ̈ܐ ܘܐܢܐ ܡܢܕܝܢ̈ܐ، ܡܘܕܝ ܐܠܗܐ؟ ܚܙܝ ܦܠܢ عالم ܡܘܕܝ ܝܠܗ ܒܐܡܪܐ، ܚܙܝ ܦܠܢ scientist ܡܘܕܝ ܝܠܗ ܒܐܡܪܐ. ܐܝ ܕܬܪܝ شك ܡܘ ܝܥܒܕ؟ شكوك ܡܘ ܝܥܒܕ؟ ܝܫܪܚ ܬܚܡܘܢܐ، ܟܬܒܐ ܩܕܝܫܐ ܕܐܝܬܢ ܓܘ ܐܝܕܢ ܐܕܝܘܡ ܝܘܡܐ، ܡܢ تكوين ܘܗܠ رؤيا يوحنا اللاهوتي. ܐܗܐ ܟܬܒܐ ܩܕܝܫܐ ܝܠܗ كتاب مقدس؟ ܝܠܗ ܗܡܙܡܬܐ ܕܐܠܗܐ؟ ܝܠܗ كلمة الله؟ ܝܠܗ the word of God؟ ܝܢ ܝܠܗ أسطورة ܐܚܟܝ؟ ܐܝܟ ܕܚܕܟܡܐ ܒܐܡܪܐ ܝܢܐ، ܠܐ، ܒܙܒܢܐ ܕܓܠܓܡܫ ܒܣ ܛܘܦܢܐ ܐܝܬ ܗܘܐ. ܡܢܝ ܒܐܡܪܐ ܩܨܬܐ ܕܝܘܢܢ ܢܒܝܐ ܝܠܗ ܕܘܙ؟ ܐܝܟ ܕܗܡܫܐ ܐܡܪܢܘܟܘܢ. ܡܢܝ ܒܨܠܡܢ ܐܕܝܘܡ ܩܕ ܝܡܐ ܦܬܚ ܠܗ، ܡܘܫܐ ܡܚܝ ܠܗ ܩܝܣܐ ܘܝܡܐ ܦܬܚ ܠܗ ܘܒܢܝ̈ ܝܣܪܝܠ ܥܒܪܘ ܓܘܗ؟ ܐܢܝ ܟܠܗ خرافيات ܝܢܐ. شكوك، ܣܛܢܐ ܗܕܟܐ ܕܪܐ ܓܘ ܬܚܡܢܬܘܟ. ܟܠܗ خرافيات ܝܢܐ. ܣܒܒ ܣܛܢܐ ܠܐ ܒܥܐ ܡܚܙܐ ܩܐ ܕܝܘܟ ܟܡܐ ܐܠܗܐ ܐܝܬ ܠܗ ܚܝܠܐ، ܩܕ ܐܢܝ ܡܢܕܝܢ̈ܐ ܕܒܚܙܝܐ ܝܘܬ ܐܢܬ ܩܡ ܥܝܢܘܟ ܝܢܐ ܗܝܟ ܡܢܕܝ ܩܡ ܡܪܝܐ ܐܠܗܐ. ܗܘ ܡܢܕܝ ܕܐܢܬ ܠܐ ܡܨܬ ܥܒܕܬ ܠܗ، ܡܪܝܐ ܡܨܐ ܥܒܕ ܠܗ. ܚܪܬܐ ܡܢܕܝ ܕܬܠܬܐ، شك ܡܘܕܝ ܥܒܕ، شكوك ܡܘܕܝ ܥܒܕܝ؟ ܟܐ ܫܒܩܝ ܠܢ ܕܬܚܡܢܚ، ܗܘܚ ܓܘ ܫܟܘܬܐ، ܓܘ doubts. ܐܠܗܐ ܐܝܡܢ ܕܐܡܪ ܚܕ ܡܢܕܝ ܥܒܕ ܠܗ ܝܢ ܠܐ ܥܒܕ ܠܗ. وعود الله، the promises of God. ܐܠܗܐ ܥܒܕ ܠܗܘܢ ܩܐ ܕܝܢ ܝܢ ܠܐ؟ ܩܐ ܛܘܦܣܐ ܚܕ ܐܢܫܐ ܒܐܡܪ، ܐܢܐ ܓܒܝܪܝ، ܩܐ ܛܘܦܣܐ ܒܐܡܪ، ܘܐܢܐ 5 ܫܢ̈ܐ، 6 ܫܢ̈ܐ ܠܝܬ ܠܝ ܝܠ̈ܐ. ܒܬ ܐܬܐ ܚܕ ܦܪܨܘܦܐ ܝܢ ܚܕܐ ܦܪܨܘܦܬܐ ܒܐܡܪܝ، ܨܠܝ ܛܠܘܒ ܡܢ ܦܠܢ ܩܕܝܫܐ، ܡܢ ܡܪܬܝ ܡܪܝܡ، ܥܒܘܪ ܓܘ ܥܕܬܐ ܨܠܝ ܛܠܘܒ ܡܢ ܡܪܢ، ܐܠܗܐ ܒܬ ܝܗܒܠܘܟ ܒܪܘܢܐ. ܒܬ ܥܒܪ ܐܘܢ ܘܒܟܬܗ ܒܨܠܝ ܨܠܘܬܐ، ܗܘܐ ܠܗ ܚܕ ܫܢܬܐ، ܗܘܐ ܠܗ 2 ܫܢ̈ܐ، 3 ܫܢ̈ܐ، ܠܝܬ ܝܠ̈ܐ. ܫܪܐ ܬܚܡܘܢܐ، ܐܢ ܐܠܗܐ ܗܕܟܐ ܡܢܕܝܢ̈ܐ ܦܝܫܐ ܝܢܐ ܟܬܝܒܐ ܒܣ ܘܟܬܒܐ ܩܕܝܫܐ، ܝܗܒܐ ܕܚܝܠܐ، ܝܗܒܐ ܕܥܓܒܘܝܬ̈ܐ، ܒܬ ܐܡܪ ܒܣ ܩܡܘ ܐܢܐ ܘܒܟܬܝ ܠܐ ܝܢܐ ܒܝܗܒܐ ܝܠ̈ܐ ܩܐ ܕܝܢ؟ ܚܙܝܡܘܢ ܓܘ تكوين، Genesis، Genesis 15 ܘܓܪܓܐ ܕ5. ܐܠܗܐ ܡܘܕܝ ܝܠܗ ܒܐܡܪܐ ܩܐ ܐܒܪܗܡ، ܒܒܢ ܐܒܪܗܡ؟ ܦܠܘܛܗ ܝܠܗ ܩܡ ܬܪܥܐ، ܐܡܪܐ ܝܠܗ ܓܫܩ ܒܫܡܝܐ. ܓܫܘܩܐ ܝܠܗ، ܐܡܪܐ ܝܠܗ ܒܚܙܝܐ ܝܘܬ ܐܢܝ ܟܘܟܒ̈ܐ ܟܠܗ؟ ܐܡܪܐ ܝܠܗ ܗܐ. ܐܡܪܐ ܝܠܗ ܚܫܒܢ ܠܗܘܢ، ܡܨܬ ܚܫܒܢܬ ܠܗܘܢ؟ ܐܝܟܐ ܡܨܐ ܚܫܒܢ ܠܗܘܢ ܐܒܪܗܡ؟ ܐܡܪܐ ܝܠܗ ܡܪܝܐ ܩܐ ܐܒܪܗܡ، نسل ܕܝܘܟ، ܙܪܥܐ ܕܝܘܟ، ܐܝܟ ܕܐܗܐ ܒܬ ܥܒܕܢ ܠܗ، ܐܝܟ ܟܘܟܒ̈ܐ ܕܫܡܝܐ، ܗܕܟܐ ܒܬ ܝܗܒܢܘܟ نسل. ܐܝܢܐ ܣܪܐ، ܐܝܟ ܝܡܗ ܚܘܐ ܕܡܘܚܛܐ ܠܗ ܩܐ ܐܕܡ، ܣܪܐ ܡܘܚܛܐ ܠܗ ܩܐ ܐܒܪܗܡ. ܠܐ ܗܘܡܢܗ ܒوعد ܕܐܠܗܐ. ܠܐ ܣܦܪܗ ܠܕܐܗܐ ܩܘܠܐ ܕܡܪܝܐ ܐܠܗܐ ܐܡܝܪܗ ܩܐ ܒܒܢ ܐܒܪܗܡ. ܣܪܐ ܝܗܘܐ ܒܟܬܗ، ܒܟܬܐ ܕܐܒܪܗܡ ܝܗܘܐ ܚܬܗ ܙܐ. ܡܘ ܥܒܕ ܠܗ؟ ܐܡܝܪܗ ܐܝܬ ܠܝ ܚܕܡܬܐ ܗܓܪ، ܚܘܫ ܡܢܗ ܗܘܐ ܠܘܟ ܙܪܥܐ. ܘܗܘܐ ܠܗ ܐܫܡܥܝܠ ܒܪܘܢܐ ܡܢ ܗܓܪ، ܣܒܒ ܠܐ ܣܦܪܗ ܠܩܘܠܐ ܕܐܠܗܐ ܩܕ ܝܗܒܠ ܠܗ ܩܐ ܕܝܗ. ܪܒܩܐ، ܒܟܬܐ ܕܐܝܣܚܩ، ܝܡܐ ܕܝܥܩܘܒ، ܐܝܡܢ ܡܪܝܐ ܩܘܠܐ ܒܝܗܒܐ ܝܠܗ ܩܕ ܝܥܩܘܒ ܒܬ ܦܐܫ ܒܘܪܟܐ، ܟܡܐ ܕܝܠܗ ܒܣܦܪܐ ܠܐ ܝܠܗ ܒܚܙܝܐ ܐܝܐ بركة، ܐܗܐ blessing. ܡܘܕܝ ܝܠܗ ܥܒܕܐ؟ ܐܡܪܐ ܝܠܗ ܝܡܗ ܩܐ ܕܝܗ، ܩܐ ܝܥܩܘܒ ܒܪܘܢܗ، ܬܐ ܘܒܬ ܡܠܒܫܢܘܟ ܓܠܕܐ ܕܡܣܛܐ، ܣܒܒ ܐܚܘܢܗ ܥܝܣܘ ܝܗܘܐ ܡܣܛܢܐ. ܥܒܘܪ ܟܣ ܒܒܘܟ، ܣܒܒ ܒܒܘ ܐܝܣܚܩ ܣܡܝܐ ܝܗܘܐ، ܐܚܪܢܐ ܠܐ ܝܗܘܐ ܒܚܙܝܐ. ܘܫܩܘܠ ܠܗ ܒܘܪܟܬܐ ܡܢ ܩܕܡ ܐܚܘܢܘܟ ܓܘܪܐ ܫܩܠ ܠܗ ܡܢܘܟ. ܚܙܝܡܘܢ ܡܘ ܥܒܕ ܠܗ. ܠܐ ܣܦܪܗ ܠܕܗܘ ܩܘܠܐ ܕܡܪܝܐ ܐܡܝܪܐ ܝܠܗ ܐܢܐ ܒܬ ܒܪܟܢ ܠܗ ܝܥܩܘܒ. ܠܐ ܣܦܪܗ، ܒܟܬܐ ܠܐ ܣܦܪܗ، ܝܡܐ ܠܐ ܣܦܪܗ. ܡܘܠܒܫ ܠܗ ܩܐ ܒܪܘܢܗ ܓܠܕܐ ܕܡܣܛܐ، ܘܝܐ ܐܝܣܚܩ ܒܒܘ ܝܠܗ ܣܡܝܐ ܠܐ ܝܠܗ ܒܚܙܝܐ، ܥܒܪܗ، ܐܡܝܪܗ ܡܘܝ ܠܝ ܝܐ ܒܒܝ، ܐܘ ܕܒܚܐ ܩܕܡܝܐ ܫܘܩ ܡܬܚ ܠܗ، ܒܪܟ ܠܝ ܗܕܝܐ. ܐܡܝܪܗ ܬܐ ܟܣܠܝ. ܡܘܬܒ ܠܗ ܐܝܣܚܩ ܒܒܘ ܐܝܕܗ ܚܙܐ ܠܗ، ܐܡܝܪܗ ܐܝܕܐ ܐܝܕܐ ܕܥܝܣܘ ܝܠܗ، ܐܝܢܐ ܩܠܐ ܩܠܐ ܕܝܥܩܘܒ ܝܠܗ. ܒܒܐ ܒܝܕܥܝܐ ܝܠܗ. ܐܝܢܐ ܡܘ ܥܒܕ ܠܗ؟ ܠܐ ܝܠܗ ܒܝܕܥܝܐ ܐܚܪܢܐ، ܠܐ ܝܠܗ ܒܚܙܝܐ، ܒܘܪܟ ܠܗ. ܝܗܒܐ ܠܗ ܒܘܪܟܬܗ ܒܒܐ ܝܗܒܠ ܗܘܐ ܠܗ ܩܕܡܬܐ، ܝܗܒܐ ܠܗ ܒܘܪܟܬܗ ܩܐ ܡܢܝ؟ ܩܐ ܒܪܘܢܗ ܙܥܘܪܐ، ܠܐ ܩܐ ܒܪܘܢܗ ܓܘܪܐ. ܣܒܒ ܡܘܕܝ؟ ܝܡܐ ܠܐ ܣܦܪܗ. ܫܡܥܘܢ ܣܒܐ، ܗܘ ܕܝܘܚ ܩܪܝܐ ܒܣܗ ܓܘ ܐܘܢܓܠܝܘܢ ܕܠܘܩܐ. ܫܡܥܘܢ ܣܒܐ ܐܝܡܢ ܕܝܗܘܐ ܓܘ ܡܨܪ، ܝܗܘܐ ܚܕ ܝܗܘܕܝܐ، ܐܝܡܢ ܬܪܓܘܡܐ ܗܘܐ الكتاب المقدس، ܬܪܓܘܡܐ ܗܘܐ الكتاب المقدس، ܐܘܪܝܬܐ ܬܪܓܘܡܐ ܗܘܐ ܡܢ ܠܫܢܐ عبري ܠܠܫܢܐ ܝܘܢܝܐ ܓܘ ܡܨܪ. ܡܛܐ ܠܗ ܠܕܗܝ ܕܘܟܐ ܕܐܡܪܐ ܝܠܗ ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܗܨܠܐ ܒܪܘܢܐ ܒܩܪܝ ܫܡܗ ܥܡܢܘܐܝܠ. ܗܘܐ ܠܗ ܓܘ شكوك. ܕܐܟܝ ܚܕܐ ܒܪܬܐ ܠܐ ܓܒܝܪܬܐ ܒܬ ܒܛܢܐ؟ So ܡܠܦܢ̈ܐ ܒܐܡܪܐ ܝܢܐ ܩܕ ܡܪܢ ܠܐ ܫܒܩ ܠܗ ܩܕ ܐܗܐ ܐܢܫܐ ܡܐܬ ܩܐ 300 ܫܢ̈ܐ، ܗܠ ܐܝܓܗ ܕܚܙܝ ܗܘܐ ܠܗ ܐܗܐ ܡܢܕܝ ܒܥܝܢܐ ܕܓܢܗ. ܐܗܐ ܡܢܕܝ ܗܘܐ ܠܗ ܫܢܬܐ ܕ245، 255 ܡܢ ܩܕܡ ܡܫܝܚܐ، ܡܢ ܩܕܡ ܐܬܝܬܐ ܕܡܪܢ. ܐܗܐ ܐܢܫܐ ܣܒܐ ܫܡܥܘܢ ܗܕܟܐ ܗܘܐ ܠܗ ܓܘ شكوك، ܓܘ ܬܚܡܢܬܗ. ܩܡ ܫܒܩ ܠܗ ܕܚܝܐ 300 ܫܢ̈ܐ. ܗܠ ܗܝܓܗ ܐܬܐ ܠܗ ܡܪܬܝ ܡܪܝܡ ܗܘܐ ܠܗ، ܫܩܠ ܠܗ ܫܡܥܘܢ ܣܒܐ ܡܪܢ ܓܘ ܐܝܕܬܗ، ܐܡܝܪܗ: ܝܐ ܡܪܝܐ، ܚܙܐ ܠܗܘܢ ܥܝܢܝ ܗܕܝܐ ܚܢܢܐ ܕܝܘܟ، ܗܘ ܡܢܕܝ ܕܗܘܕܪ ܠܘܟ ܩܐ ܒܢܝ̈ ܝܣܪܝܠ. ܩܡ ܚܙܐ ܠܗ، ܓܘ شكوك ܥܒܪܗ. ܗܪ ܗܕܟ ܙܐ ܙܟܪܝܐ، ܐܝܡܢ ܕܗܘܐ ܠܗ ܓܘ شكوك ܒܘܬ ܒܪܘܢܗ ܝܘܚܢܢ، ܚܙܐ ܠܢ ܡܘ ܩܘܡ ܠܗ ܒܪܝܫܗ، ܗܘܐ ܠܗ ܠܠܐ. ܚܕܟܡܐ ܓܗ̈ܐ ܫܟܘܬܐ ܡܘ ܒܬ ܥܒܕܐ ܠܘܟ؟ ܒܫܒܩܐ ܠܘܟ ܗܘܬ شكوك ܓܘ عقيدة ܕܝܘܟ. ܓܘ عقيدة ܕܝܘܟ، ܐܝܢܝ ܕܐܢܬ ܗܘܡܢܐ ܝܘܬ ܒܝܗ، ܕܥܕܬܐ ܕܡܕܢܚܐ. يا رب، ܡܪܬܝ ܡܪܝܡ ܝܠܗ ܒܬܘܠܬܐ ܝܢ ܠܐ ܝܠܗ ܒܬܘܠܬܐ، ܐܝܟ ܛܟܣܐ ܕܥܕܬܐ ܐܪܬܘܕܘܟܣܝܐ ܟܠܗ؟ ܡܪܬܝ ܡܪܝܡ ܣܩܬܐ ܝܠܗ ܠܫܡܝܐ ܝܢ ܠܐ ܝܠܗ ܣܩܬܐ؟ ܒܫܪܬ ܓܘ ܡܢܕܝܢ̈ܐ ܐܚܪ̈ܢܐ ܒܐܡܪܐ ܩܐ ܕܝܘܟ، ܠܐ، ܚܕܟܡܐ ܒܬ ܐܡܪܝ ܗܡܢ ܐܢܐ ܒܚܙܝܐ ܝܘܢ ܦܠܢ ܡܟܪܙܢ̈ܐ ܒܘܫ ܝܢܐ ܨܦܝܝ ܡܢ ܥܕܬܐ ܕܡܕܢܚܐ، شهود يهوه ܒܘܫ ܨܦܝܝ ܝܢܐ. ܩܐ ܛܘܦܣܐ ܒܐܡܪܐ. So ܐܢܐ ܡܢܕܝܢ̈ܐ ܝܢܐ ܐܝܓܗ ܕܥܒܪܬ ܓܘ شكوك ܒܘܬ عقيدة ܕܝܘܟ. ܫܟܘܬܐ ܒܬ ܗܘܝ ܠܘܟ ܚܕܟܡܐ ܓܗ̈ܐ ܣܛܢܐ ܒܘܬ ܨܘܡܐ ܘܨܠܘܬܐ، ܒܬ ܐܡܪ ܩܡܘܕܝ ܝܠܗ ܣܢܝܩܬܐ ܩܕ ܐܢܐ ܨܝܡܢ؟ ܩܡܘܕܝ ܓܪܓ ܨܠܢ؟ ܐܢܐ ܟܠܗ ܠܐ ܝܢܐ لازم ܩܐ ܕܝܝ. ܗܪ ܗܕܟ ܙܐ ܚܕܟܡܐ ܓܗ̈ܐ شكوك ܡܘ ܥܒܕܝ؟ ܫܪܝ ܕܪܝ ܦܘܠܚܐ ܒܝܠ ܓܘܪܐ ܒܝܠ ܒܟܬܐ. ܓܘܪܐ ܒܫܪܐ ܬܚܡܘܢܐ ܒܟܬܝ ܟܐ ܝܠܗ؟ ܐܝ ܐܡܝܪܬܐ ܝܗܘܐ ܩܐ ܕܝܝ ܣܥܬ 5 ܐܢܐ ܒܬ ܦܪܩܢ ܡܢ ܫܘܠܐ، ܩܡܘ ܗܠ ܐܕܝܐ ܠܐ ܝܠܗ ܐܬܝܬܐ؟ ܐܢܐ ܝܢܐ ܟܠܗ شكوك. ܟܐ ܥܒܕܝ ܦܘܠܓܐ، ܘܡܘ ܟܐ ܥܒܕܝ؟ ܗܝ بركة، ܗܝ blessing ܕܐܠܗܐ ܝܗܒܠ ܠܗ ܟܐ ܦܝܫܐ ܡܘܪܡܬܐ ܐܝܡܢ ܕܒܪܢܫܐ ܦܐܫ ܓܘ ܕܐܢܝ شكوك. ܐܝܢܐ ܡܢ ܕܗܝ ܦܬܐ ܐܚܪܬܐ، ܕܡܫܝܚܐ ܐܡܝܪܗ ܩܐ ܐܕܝܘܡ ܩܐ ܬܐܘܡܐ ܗܘܬ ܡܗܘܡܢܐ، ܐܝܡܢ ܕܐܢܫܐ ܗܘܐ ܡܗܘܡܢܐ ܘܠܐ ܗܘܐ ܠܗ ܫܟܘܬܐ ܡܘ ܟܐ ܗܘܐ؟ ܓܫܩܘܢ ܒܢܘܚ. ܢܘܚ، ܐܠܗܐ ܐܡܝܪܗ ܩܐ ܕܝܗ ܦܠܘܛ. ܡܚܠܝܬܐ. ܐܡܝܪܗ ܛܪܨ ܠܘܟ ܩܒܘܬܐ. ܛܪܨ ܠܘܟ ܩܒܘܬܐ ܣܒܒ ܐܢܐ ܛܘܦܢܐ ܒܬ ܡܝܬܝܢ. ܘܢܘܚ 120 ܫܢ̈ܐ ܗܘܐ ܠܗ ܛܪܘܨܐ ܩܒܘܬܐ ܘܗܡܙܘܡܐ ܩܐ ܐܢܫ̈ܐ ܬܘܒܝ ܣܒܒ ܐܠܗܐ ܒܬ ܡܝܬܐ ܛܘܦܢܐ. ܐܒܪܗܡ، ܠܐ ܗܘܐ ܠܗ ܓܘ ܫܟܘܬܐ ܐܝܡܢ ܕܐܠܗܐ ܐܡܝܪܗ ܩܐ ܕܝܗ ܡܢ ܓܘ ناصرية. ܐܒܪܗܡ ܝܗܘܐ ܓܘ ناصرية. ܐܡܝܪܗ ܩܐ ܕܝܗ ܩܘ ܦܠܘܛ، ܫܒܘܩ ܒܒܘܟ ܘعشيرة ܕܝܘܟ. ܫܒܩܬܐ ܕܒܒܐ ܠܐ ܝܠܗ ܗܣܢܝ. ܐܝܢܐ ܩܡ ܠܗ ܩܡ ܫܒܩ ܠܗ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ عبرانيين، ܦܠܛ ܠܗ ܐܒܪܗܡ ܠܐ ܝܗܘܐ ܒܝܕܥܝܐ ܐܝܟܐ ܒܐܙܠܐ. ܐܚܟܝ ܗܘܡܢ ܠܗ ܘܠܐ ܗܘܐ ܠܗ ܓܘ شكوك ܒܩܘܠܐ ܕܐܠܗܐ. ܗܪ ܗܕܟ ܙܐ ܐܒܪܗܡ ܠܐ ܗܘܐ ܠܗ ܓܘ ܫܟܘܬܐ ܐܝܡܢ ܕܐܡܝܪܗ ܐܠܗܐ ܩܐ ܕܝܗ ܒܪܘܢܘܟ ܒܬ ܕܒܚܬ ܠܗ ܩܐ ܕܝܝ. ܡܘܫܐ ܗܝܟ ܥܕܢܐ ܠܐ ܗܘܐ ܠܗ ܓܘ ܫܟܘܬܐ ܒܚܝܠܐ ܕܡܪܝܐ ܩܕ ܝܡܐ ܕܣܘܦ، بحر الأسود، ܩܡ ܦܬܚ ܠܗ. ܝܫܘܥ ܒܪܢܘܢ ܐܘܦ ܗܘ ܠܐ ܗܘܐ ܠܗ ܓܘ ܫܟܘܬܐ ܐܝܡܢ ܒܚܙܝܐ ܝܘܚ ܐܡܪܐ ܝܠܗ ܡܪܝܐ ܩܐ ܕܝܗ ܦܠܛ ܒܢܝ̈ ܝܣܪܝܠ ܡܥܒܪܘܢ ܓܘ ܢܗܪܐ ܕܝܘܪܕܢܢ. ܗܘ ܢܗܪܐ ܕܝܗܘܐ ܛܘܦܢܐ ܒܠܟܐ ܘܡܝ̈ܐ ܙܝܕܐ، ܠܝܬ ܗܘܐ ܠܗܘܢ ܗܝܓܗ ܠܐ ܓܡܝ̈ܐ ܘܠܐ ܚܕ ܡܢܕܝ، ܕܐܟܝ ܒܬ ܡܥܒܪ ܓܘ ܢܗܪܐ ܕܝܘܪܕܢܢ؟ ܐܝܢܐ ܗܘܡܢ ܠܗ ܒܐܠܗܐ. ܗܪ ܗܕܟ ܢܒܝ̈ܐ ܟܠܢ ܫܩܠܝܬܘܢ ܠܗܘܢ، ܐܢ أنبياء، ܗܝܟ ܥܕܢܐ ܓܘ شكوك ܠܐ ܝܢܐ ܗܘܝܐ، ܐܝܡܢ ܕܝܢܐ ܗܘܡܢܐ ܩܕ ܗܡܙܡܢ ܕܐܠܗܐ ܝܗܒܐ ܝܠܗ ܩܐ ܕܝܗ ܝܠܗ 100 ܩܐ 100 ܫܪܝܪܬܐ. ܐܬܘܢܐ ܕܢܘܪܐ، ܓܘ ܕܢܝܐܝܠ، ܣܦܪܐ ܕܕܢܝܐܝܠ ܒܬ ܩܪܝܬܘܢ، ܬܠܬܐ ܓܢܬ̈ܐ، ܚܢܢܝܐ ܘܥܙܪܝܐ ܘܡܝܫܐܝܠ ܩܡ ܕܪܝ ܠܗܘܢ ܓܘ ܐܬܘܢܐ ܕܢܘܪܐ، ܚܙܐ ܠܗ ܢܒܘܟܕܢܨܪ، ܐܝܢܐ ܓܘܝܗܝ ܚܕ ܐܚܪܢܐ، ܡܐܝܟܐ ܝܠܗ ܐܘܐ؟ ܐܝܢܐ ܝܗܘܐ ܡܪܢ ܝܫܘܥ ܡܫܝܚܐ ܥܡܗ. ܗܪ ܗܕܟ ܙܐ ܕܢܝܐܝܠ ܩܡ ܕܪܐ ܠܗ ܓܘ ܓܘܒܐ ܕܐܪ̈ܝܘܬܐ، ܒܙܕܥܐ ܝܗܘܐ ܒܠܟܐ، ܒܚܫܒܐ ܝܗܘܐ ܩܕ ܒܬ ܐܟܠܝ ܠܗ ܐܪ̈ܝܘܬܐ، ܨܠܐ ܠܗ ܣܒܒ ܐܠܗܐ ܡܢܗ ܝܗܘܐ. ܡܪܝܐ ܩܡ ܕܒܪ ܠܗ ܦܘܡܐ ܕܐܪ̈ܝܘܬܐ، ܝܐ ܡܠܟܐ ܓܢܒܪܐ، ܐܡܝܪܗ ܕܢܝܐܝܠ، ܡܢ ܓܘܒܐ ܕܐܪ̈ܝܘܬܐ. ܡܪܝܐ ܩܡ ܫܘܕܪ ܠܗ ܡܠܐܟܗ ܩܡ ܟܝܡ ܠܗ ܦܘܡܐ ܕܐܪ̈ܝܘܬܐ. ܡܪܝܐ ܡܨܐ ܟܝܡ ܠܗ ܦܘܡܐ ܕܟܠ ܡܪܥܐ ܕܐܕܝܘܡ ܕܝܬܘܢ ܒܙܕܥܝܐ ܡܢܗ. ܐܢ ܗܡܢܝܬܘܢ، ܠܐ ܗܘܝ ܠܘܟܘܢ شكوك ܩܕ ܐܠܗܐ ܡܨܐ ܕܥܒܕ ܟܠ ܡܢܕܝ. ܐܢ ܗܘܡܢ ܠܘܟ، ܠܐ ܗܘܝ ܠܘܟ ܫܟܘܬܐ، ܟܠ ܡܢܕܝ ܐܠܗܐ ܡܨܐ ܕܥܒܕ. ܐܘܦܢ ܗܘܝ ܠܗ ܚܕ ܐܢܫܐ سرطان، ܐܠܗܐ ܡܨܐ ܕܒܣܡ، ܐܠܗܐ ܡܨܐ ܕܥܒܕ تدخل. ܡܪܬܝ ܡܪܝܡ ܩܐ ܚܬܡܬܐ ܕܗܡܙܡܬܝ، ܒܪܬܐ ܙܥܘܪܬܐ 15 ܫܢ̈ܐ، ܠܐ ܗܘܝ ܠܗ ܫܟܘܬܐ. ܐܝܡܢ ܐܡܝܪܗ ܡܠܐܟܐ ܩܐ ܕܝܗ ܒܬ ܒܛܢܬ ܘܒܬ ܗܨܠܬ ܒܪܘܢܐ ܘܫܪܟܐ، ܠܐ ܐܡܝܪܗ ܐܢܐ ܕܐܟܝ، ܠܐ ܓܒܝܪܬܐ، ܐܢܫ̈ܐ ܒܬ ܩܛܠܝ ܠܝ. ܗܘܡܢ ܠܗ ܒܐܠܗܐ ܕܝܠܗ ܒܪܝܢܐ ܕܝܗ، ܠܐ ܗܘܝ ܠܗ ܓܘ ܫܟܘܬܐ. ܗܪ ܗܕܟ ܙܐ ܐܘܦ ܐܢܝ ܫܠܝܚ̈ܐ ܕܚܕ ܡܢܝܗܝ ܬܐܘܡܐ، ܐܝܡܢ ܕܩܘܒܠ ܠܗܘܢ ܪܘܚܐ ܕܩܘܕܫܐ ܦܠܛ ܠܗܘܢ ܓܘ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ. ܩܐ ܗܕܟܐ ܐܝܡܢ ܕܠܐ ܗܘܝ ܠܘܟ ܫܟܘܬܐ، ܗܘܝܬ مؤمن، ܘܠܐ ܗܘܝܬ لا مؤمن، ܗܘܝܬ مؤمن، ܗܡܢܬ ܒܐܠܗܐ، belief ܗܘܝ ܠܘܟ، ܗܝ ܥܕܢܐ ܡܪܝܐ ܟܠ ܡܢܕܝ ܡܨܐ ܕܥܒܕ ܩܐ ܕܝܘܟ. ܬܐܘܡܐ ܐܕܝܘܡ ܐܘܦܢ ܩܪܚ ܠܗ الشكاك، ܗܘ ܕܝܗܘܐ doubtful، ܗܘ ܕܝܗܘܐ ܪܒܐ ܒܫܟܘܬܐ، ܐܝܢܐ ܬܐܘܡܐ ܒܕܘܙܘܬܐ، ܐܝܡܢ ܕܩܘܒܠ ܠܗ ܪܘܚܐ ܕܩܘܕܫܐ، ܡܫܝܚܐ ܩܡ ܙܒܢ ܠܗ ܩܐ ܚܘܢ ܡܠܟܐ، ܩܡ ܙܒܢ ܠܗ ܦܘܡܗ ܟܝܡܐ. ܩܡ ܙܒܢ ܠܗ، ܚܫ ܠܗ ܠܗܢܕܣܬܢ. ܬܡܐ ܐܚܪܢܐ ܩܨܬ ܒܝܕܥܝܐ ܝܬܘܢ، ܒܪܐ ܠܗ ܒܘܪܓܐ، ܒܢܐ ܠܗ ܒܝܬܐ ܩܐ ܡܠܟܐ ܓܘ ܫܡܝܐ، ܘܐܝܟ ܩܨܬ ܒܐܬܝܐ ܝܠܗ، ܘܥܓܒܘܝܬ̈ܐ ܬܐܘܡܐ ܥܒܕܐ ܝܠܗ ܓܘ ܗܢܕܣܬܢ، ܘܚܪܬܐ ܗܘ ܕܠܐ ܗܘܡܢ ܠܗ ܐܡܝܪܗ ܓܪܓ ܡܚܢ ܐܝܕܝ ܒܕܦܢܐ ܕܡܪܢ ܩܕ ܚܙܢ ܫܘܦܐ ܕܪܘܡܚܐ، ܗܪ ܒܪܘܡܚܐ ܙܐ ܡܚܝ ܠܗܘܢ ܓܘ ܕܦܢܐ ܕܬܐܘܡܐ ܘܩܡ ܩܛܠܝ ܠܗ. ܬܐܘܡܐ ܫܠܝܚܐ ܒܪܘܡܚܐ ܦܝܫܐ ܝܠܗ ܡܚܝܐ ܘܡܝܬܐ ܝܠܗ، ܗܘܐ ܠܗ ܗܘ ܣܗܕܐ ܘܩܕܝܫܐ ܩܕ ܗܢܕܣܬܢ ܗܝ ܐܬܪܐ ܩܕܡܝܐ ܝܡܪܝ ܩܕ ܦܝܫܐ ܝܠܗ ܒܘܪܟܐ ܒܫܠܝܚܘܬܐ ܕܬܐܘܡܐ ܫܠܝܚܐ.